ສະບາຍດີທຸກຄົນ, ມື້ນີ້ຂ້ອຍຈະມາແນະນຳວິທີການສົ່ງໄຟລ໌ແບບຫຼາຍໆໄຟລ໌ພ້ອມກັນເນາະ, ເພາະວ່າຫຼາຍໆຄົນຖາມເຂົ້າມາກ່ຽວກັບການສົ່ງໄຟລ໌ ເພາະວ່າຈະສົ່ງແບບ Jijo Plus ນີ້ນະເນາະ. ເວລາເຮົາແບັກອັບນະ ມັນມີຫຼາຍໄຟລ໌ຢູ່ໃນຫັ້ນ ເຮົາຈະສົ່ງແນວໃດນະທຸກຄົນເນາະ. ມັນຈະມີແອັບໜຶ່ງ ຫຼືວ່າສ່ວນໃຫຍ່ມັນມາກັບໃນໂທລະສັບຢູ່ແລ້ວເນາະທຸກຄົນເນາະ. ໃຫ້ເຮົາຊິບໄຟລ໌ເປັນໄຟລ໌ດຽວ ແລ້ວເຮົາຈຶ່ງສົ່ງ. ຫຼັງຈາກສົ່ງໄປແລ້ວ ເຮົາຈຶ່ງແຕກໄຟລ໌ອອກມາ ມັນຈະໄດ້ຫຼາຍໆໄຟລ໌ເນາະ. ຄ້າຍຄືເຮົາຈະໄປຕ່າງປະເທດ ສົມມຸດວ່າເນາະ ເຮົາຈະເອົາເຄື່ອງໄປຫຼາຍໆແມ່ນບໍ່? ເຮົາຕ້ອງເອົາໃສ່ກະເປົາຫັ້ນ ເຮົາເອົາໃສ່ກະເປົາແລ້ວເຮົາກໍເອົາໄປເນາະ ແລ້ວເຮົາໄປຮອດແລ້ວເຮົາກໍແກະອອກມາເນາະ ມັນກໍຈະໄດ້ຫຼາຍໆແບບນັ້ນຫັ້ນນະ ລັກສະນະດຽວກັນເລີຍເນາະທຸກຄົນເນາະ. ຕອນນີ້ເຮົາຈະມາແນະນຳເລີຍເນາະ. ໜຶ່ງມາໃຫ້ໄປຫາໄຟລ໌ສ່ວນຕົວກ່ອນເນາະ ໄປເບິ່ງບ່ອນວ່າຕົວເຮົາຊິສົ່ງໄປເນາະ. ຕົວນີ້ຈະສາທິດໃນການສົ່ງໄຟລ໌ Jijo Plus ເລີຍເດີທຸກຄົນເນາະ. Google Folder Samsung Folder ເຂົ້າໄປໄຟລ໌ສ່ວນຕົວເນາະ. ຫຼັງຈາກນັ້ນ ໄຟລ໌ສ່ວນຕົວ ໃຫ້ຊອກຫາບ່ອນໄຟລ໌ເຮົາຫັ້ນແຫຼະ. ເກັບຂໍ້ມູນ ດຽວເຮົາຈະເອົາສຽງລົງໜ້ອຍໜຶ່ງເນາະທຸກຄົນເນາະ. TTS rate 70 65 60 55 ນີ້ເນາະ ລາຍທີ່ຈັດເກັບຂໍ້ມູນ ລາຍການທີ່ຈັດເກັບຂໍ້ມູນພາຍໃນ 96.08 gig ທີ່ຈັດເກັບຂໍ້ມູນພາຍໃນ. ຕອນນີ້ເຮົາໃສ່ Jijo Plus ຢູ່ຕອນນີ້ເນາະ ໃຫ້ໄປຫາໂຟລເດີ ມັນຈະບໍ່ເວົ້າເນາະວ່າອັນໃດນະ ມັນຈະອອກປະມານນີ້. ຈຸລະພາກໂຟລເດີ ວັນທີ 12 ພຶສຈິກາຍົນ 16:47 13 ລາຍການ ນີ້ນະເນາະ ມັນເປັນພາສາຈີນນີ້ນະ. Vocalizer ຈຸລະພາກໂຟລເດີ ວັນທີ 12 ພຶສຈິກາຍົນ ເຮົາເຂົ້າມາໃນນີ້ເນາະ ມັນຈະມີຫຼາຍໆຢ່າງ ນີ້ແຫຼະ ເຮົາຈະສົ່ງໃຫ້ໝູ່ເນາະ. ເຮົາໄດ້ຕັ້ງຄ່າ Jijo Plus ເຮົາແລ້ວໝົດແລ້ວເນາະ ເຮົາຊິສົ່ງໃຫ້ໝູ່ ແລ້ວບັດນີ້ເຮົາຈະສົ່ງໄປເທື່ອລະອັນ ເຂົາກໍຊິງົງແຫຼະເວລາເອົາໄປໃຊ້ເນາະ. ສະນັ້ນເຮົາຕ້ອງ ບາງຢ່າງມັນເປັນໂຟລເດີເດ້ທຸກຄົນເນາະ ເຮົາສົ່ງເປັນໂຟລເດີກໍບໍ່ໄດ້ອີກຊີ້ນະ. ສະນັ້ນວິທີເຮົາຕ້ອງຊິບໄຟລ໌ກ່ອນ ນຳເຂົ້າເປັນໄຟລ໌ດຽວກັນກ່ອນ ກໍຄືໃຫ້ມາຫາ ຈຸລະພາກໂຟລເດີ ວັນທີ 12 ພຶສຈິກາຍົນ 16:47 13 ລາຍການ ເນາະ ບໍ່ຕ້ອງເຂົ້າໄປໃນມັນເນາະ ໃຫ້ກົດຄ້າງໄວ້. Long pressed ເຮົາກົດຄ້າງໄວ້ແລ້ວ ມັນຈະມີຄຳວ່າ ຕົວເລືອກເພີ່ມລົບ button ມີລົບ ມີ 50 copy ມີຫຍັງນະທຸກຄົນ ແຕ່ວ່າໃຫ້ມາຫາໂຕ ຕົວເລືອກເພີ່ມເຕີມ ຕົວເລືອກເພີ່ມເຕີມນີ້ເນາະ. ແລ້ວຫຼັງຈາກນັ້ນໃຫ້ໄປຫາ ເພີ່ມໄປຍັງໜ້າຈໍຫຼັກ ບີບອັດ ບີບອັດເນາະທຸກຄົນເນາະ ໄປຫາບີບອັດ Text box ມັນຈະຂຶ້ນໃຫ້ພິມຊື່ເນາະ ພິມຊື່ວ່າຊື່ ໝາຍຄວາມເປັນຊື່ກະເປົາຊະເນາະ ເອີ້ນວ່າກະເປົາກໍໄດ້ເນາະທຸກຄົນ ເພາະມັນມີຫຼາຍໄຟລ໌ຢູ່ໃນຫັ້ນນະ ວ່າເຮົາຈະໃຫ້ມັນເປັນຊື່ແນວໃດເນາະ. ເຮົາກໍໃສ່ແຫຼະ ຕົວຢ່າງວ່າໃສ່ແກ້ວ ສົມມຸດເນາະ J K delete R E K O ແກ້ວ ແກ້ວໜຶ່ງຊະເນາະ ຕົວຢ່າງເນາະ Q 1 1 ແກ້ວໜຶ່ງ. ແລ້ວຫຼັງຈາກນັ້ນໃຫ້ປັດໄປຫາຄຳວ່າ ບີບອັດ button ບີບອັດເນາະ ກຳລັງບີບອັດໂຟລເດີ ມັນຈະບອກວ່າກຳລັງບີບອັດໂຟລເດີ. ຕອນນີ້ແລ້ວແລ້ວເນາະ ຄັນເຮົາບີບອັດຢູ່ນອກນີ້ ມັນຈະຢູ່ນອກນີ້ເນາະທຸກຄົນເນາະ ແລ້ວເຮົາກໍສາມາດຊອກຫາຊື່ທີ່ເຮົາພິມໄປເມື່ອກີ້ທຸກຄົນ. ຈຸລະພາກໂຟລເດີ Vocalizer 1.zip 12 ທຄ comma 12 34 9.1.zip ໜ້າຈະຊອກຫາ ໜ້າຈະເປັນ 1.zip ເມື່ອກີ້ນີ້. Android alarms and AP audiobooks DCI document download I love Office off movie music notification pictures ເປັນຕົວນີ້ເລີຍເນາະທຸກຄົນເນາະ. Record ringtone Vocalizer app ຈຸລະພາກໂຟລເດີ 1.zip 12 .zip ນີ້ນະ ເພາະວ່າເຮົາພິມໄປເມື່ອກີ້ນີ້ ມັນອາດຈະບໍ່ອອກເນາະ ມັນອອກແຕ່ 1 ຫັ້ນ ຫຼືບໍ່ ມັນຈະບໍ່ອ່ານເນາະ. ດຽວເຮົາລອງ Default character K E O ໂອ້ ມັນເປັນແກ້ວແຫຼະ ແຕ່ອັນຄຳວ່າແກ້ວນີ້ມັນບໍ່ອ່ານທຸກຄົນ ແກ້ວ 1 full stop ແກ້ວໜຶ່ງນີ້ແຫຼະ ໝາຍຄວາມວ່າເຮົາພິມຊື່ແນວໃດ ມັນໄປຫາໄຟລ໌ນັ້ນ ແຕ່ວ່າມັນຈະບອກວ່າ .zip ທຸກຄົນ. 1.zip 12 ເຮົາກໍສາມາດ comma ສົ່ງໃຫ້ໝູ່ໄດ້ເລີຍ ຕົວນີ້ໃຫ້ເຂົາເຈົ້າໄປແຕກໄຟລ໌ເອົາເອງເນາະ. ຕົວເລືອກເພີ່ມເຕີມ ແຕ່ວ່າເຮົາຈະບໍ່ສົ່ງເນາະທຸກຄົນນະ ເຮົາຈະເອົາໄປ copy ໄວ້ໃນໂຟລເດີເນາະ ຈະໄປແນະນຳວິທີການແຕກໄຟລ໌ຕໍ່ຫັ້ນນະ. ງ ສະຫຼະອິ ເນາະ Default ລົບ but ແຊ ຄັດລອກ button ເຮົາຈະຄັດລອກ ທີ່ຈັດເກັບຂໍ້ມູນພາຍໃນ ຄັດລອກແລ້ວເຮົາຈະເອົາມາວາງໄວ້ໃນ DCIM download I love PDF download ເອົາມາໄວ້ໃນດາວໂຫຼດນີ້ເນາະ. Download ໂອ້ ດາວໂຫຼດມີໄຟລ໌ຫຼາຍເນາະ ດຽວເຮົາຈະເອົາໄປໂຟລເດີ I love PDF Office I love download documents ເອົາ document ນະເນາະ Documents ໂອເຄ ເຮົາຈະວາງໄວ້ໃນ document ນີ້ ຕົວຢ່າງວ່າ ໝູ່ເຮົາສົ່ງມາໃຫ້ແລ້ວເນາະ ມັນຢູ່ WhatsApp ເຮົາເອົາມາເຂົ້າມາໃນນີ້ເນາະ. ຄັດລອກມາທີ່ນີ້ button ຄັດລອກມາທີ່ນີ້ ກຳລັງຄັດລອກໄຟລ໌ ຫຼັງຈາກເຮົາຄັດລອກມາແລ້ວເນາະທຸກຄົນເນາະ Vocalizer X ແລ້ວເຮົາກໍໄປຫາໂຟເດີເມື່ອກີ້ນີ້ເນາະ Documents ໂຟເດີວັນທີ Document ເນາະ Documents ນີ້ມັນຈະມີ X Recorder 0 ໂຟເດີວັນທີ 1.zip ນີ້ ເພີ່ມລາຍການໃໝ່ແລ້ວ ວັນທີ 12 ທັນວາຄົມ ບັດນີ້ວິທີເຮົາຈະເອົາໄປໃຊ້ງານ ບັດນີ້ທຸກຄົນ 1234 9.38 megabyte ກໍລະນີເຮົາຈະເອົາໄປໃຊ້ງານ ໃຫ້ກົດຄ້າງ ແລ້ວກໍ ຫຼັງຈາກເຮົາກົດຄ້າງເນາະ ຄ້າຍຄືເຮົາຊິ Long press key 1.zip 12 ຫຼັງຈາກນັ້ນໃຫ້ປັດໄປຫາ ປັດໄປຫາຄຳວ່າ ຫາຕຳແໜ່ງຂຶ້ນ Button X 1.zip ເພີ່ມລາຍການໃໝ່ແລ້ວ ວັນທີ 12 ທັນວາຄົມ ກົດຄ້າງກ່ອນເນາະ Long press key 1.zip ຕົວເລືອກເພີ່ມເຕີມ ໄປຫາຕົວເລືອກເພີ່ມເຕີມຄືເກົ່າ ຄືເຮົາຊິ unzip ໄຟລ໌ເລີຍທຸກຄົນ ເປີດດ້ວຍ ແຍກ ມັນຈະມີຄຳວ່າແຍກຢູ່ນີ້ເນາະ ເຮົາຕ້ອງກົດແຍກ One text box ຫຼັງຈາກແຍກເຮົາກໍກົດ ແຍກ Button ປັດໄປຫາແຍກອີກບາດໜຶ່ງທຸກຄົນ ກຳລັງແຕກໄຟລ໌ ນີ້ມັນຈະບອກວ່າກຳລັງແຕກໄຟລ໌ເນາະ Documents ຫຼັງຈາກນັ້ນເຮົາຈະໄດ້ໂຟເດີ X Recorder 01 ໂຟເດີວັນທີ 12 ທັນວາ X 1.zip ເພີ່ມລາຍການ 1.zip ເພີ່ມລາຍການໃໝ່ແລ້ວ ວັນທີ 12 ທັນວາຄົມ X Recorder 0 ດຽວເຮົາຈະຊອກຫາເນາະ X Recorder 01 ໂຟເດີວັນທີ 12 ທັນວາຄົມ ນີ້ມັນຈະເປັນໂຟເດີເນາະ ເພາະວ່າເຮົາ ເວລາເຮົາແຕກອອກມາແລ້ວມັນບໍ່ເປັນ .zip ແລ້ວມັນເປັນໂຟເດີ ເຮົາເຂົ້າມາໃນນີ້ ເຮົາຈະເຈີຄຳວ່າ ຈຸລະພາກໂຟເດີວັນທີ 12 ທັນວາຄົມ 12:37 13 ລາຍການ ແລ້ວບັດນີ້ເຮົາຢາກໄດ້ໂຕນີ້ເນາະ ເຂົ້າໄປໃນ Gjuo Plus ເຮົາກໍຕ້ອງເຂົ້າໄປໃນໂຟເດີນີ້ເນາະ ນີ້ມັນຈະມີຫຼາຍໆໄຟລ໌ ເຫັນບໍ່? Just hotkeys ທຳມະດາເຮົາສົ່ງມາເປັນອັນດຽວເນາະ ມັນຈະຫຼາຍໆໂຕຢູ່ນີ້ ບັດນີ້ Download ຖ້າເຮົາຢາກ ໂຟເດີວັນທີ 12 ທັນວາຄົມ 12:37 13 ລາຍການ ໂຕນີ້ເລີຍ ເຮົາກໍ copy ທັງໝົດເນາະທຸກຄົນ ແລ້ວກໍໄປວາງໃສ່ໃນໂຟເດີອັນຈຸລະພາກຫັ້ນນະ ເວລາເຮົາເຂົ້າໄຟລ໌ສ່ວນຕົວມານະ ເຮົາໄປວາງໃສ່ໂຟເດີຈຸລະພາກຫັ້ນ ແລ້ວເຮົາກໍໄປອັນນະ restore ຢູ່ໃນແອັບອັນນະ Gjuo Plus ຫັ້ນເນາະ ແລ້ວເຮົາກໍຈະສາມາດໃຊ້ງານໄດ້. ວິທີມັນດຽວເຮົາຈະມາແນະນຳອີກເນາະ. ຕອນນີ້ເຮົາຢາກໃຫ້ຮູ້ວ່າ ການ zip ໄຟລ໌ ສົ່ງໄຟລ໌ ຫຼັງຈາກເຮົາໄດ້ໄຟລ໌ແລ້ວ ເຮົາຈະແຕກໄຟລ໌ແນວໃດຫັ້ນນະ ໃຫ້ຮູ້ພຽງສ່ຳນີ້ເນາະ. ຫຼັງຈາກນັ້ນເຮົາຈະມາແນະນຳຄລິບໜ້າວ່າ ຫຼັງຈາກໝູ່ສົ່ງມາແລ້ວ ເຮົາຈະໄປ copy ເອົາແນວໃດເນາະ copy ມາແລ້ວມາວາງ ແລ້ວເຮົາຊິໄປ restore ຢູ່ໃນ Gjuo Plus ແນວໃດໃຫ້ມັນອັນນາ ໃສ່ລະບົບແບບໝູ່ເຮົາຕັ້ງຄ່າມາເນາະ. ຄັນແມ່ນໃຜຍັງງົງໆກ່ຽວກັບຈຸດນີ້ ແມ່ນໃຫ້ຟັງຄລິບກ່ອນເນາະ ເພາະວ່າເຮົາໄດ້ອະທິບາຍໄວ້ແລ້ວກ່ຽວກັບການໃຊ້ງານ Gjuo Plus ເນາະ.